መርሐባ ብኩም ወደለ ዲብ ሀሌኩም ቀድረ ሰላመትና ከበቶ ሓይሳም ወሓይሳት መተቅብለት ለተሌ በርናምጅ ቴራብ ቱ። እትሊ ናይ ዮም በርናምጅ ቴራብ ክምሰላ ክም አተላላይ ናይላ ዲብ ሐልፈ በርናምጅና ለወዴናሁ እግልኩም እግል ተጠውር ሙሲቀት ዐድና ገብእ ለሀለ ጅህድ ክምሰሉመ ሸባባት እግል ልውሮሶ እባ ለከስስ አውመ ለወጅብ አላት ሙዚቀት ለከስስ ተውዴሕ እግል ሀበና። ኦሮ ምና ዲብ ሙሲቀት ብዙሕ አውካድ ለወዳ ወሙሲቅ ላቱ ፍረደሪኮ ኢምፖርቶ ቱ። ከህቱ ዓመተን ዲብ ሙሲቀት ለቡቱ ተጃርብ ክምሰሉመ ሙሲቀት ዐድና እትሊ ወክድ እሊ ለሀሌቶ ወሚ እግል ትግባእ ክምሰል ባ እባ ከስስ ተውዴሕ እግል ለሀበና እትለ ካን ዲብ ስቱድዮ ምስልነ ሀላ። ፈናን ፍረደሪኮ ሰልፍ ወቀደም ኩሉ አሰናይ ደሓን መጽአካ። ተማም፣ እብ ስም ኩሎም መተቅብለት እሊ በክት እሊ ብሂበትካ እግል ሐምደከ እፈቴ። አዜ እግል ዝያድ መተአምሪ አወል ምስል ርሕከ እግል ተአዳምረነ፣ ፈናን ፍረደሪኮ ኢምፔርቶ ምን ቱ? አወል መረ ለፉርሳት ለሀብኩምኒ ተ፣ ያኒ ሐምደ እግልኩም። ብዛት እንተ ወሚኒስትር ዜና ኩላ። ፈአነ ጠብዓን ፌደሪኮ ኡምቤርቶ ለልትበሀል እት 1961 ትወለድኮ እት ባረንቱ፣ ዲብ አቁርደት ዐቤኮ። ፈለትግራይቼ ሽውየ ከምሰል ሰምዖ ለህሌኩም ተ፣ ላኪን እግል ጀርብ ቱ ጠብ እግል ልትሃጌ ብትግራይት። ጠብዓን አቁርደት ወትግራይ ሉቀት ናየ ተከል። ፈሚ ተሃጌ ሐቆ ትበልከ፣ ተበ ትግራይት ተሃጌ፣ ትግርኛ ወኩናማ ወዐረቢ። ወዐረቢ። ፈአዘ እሊ ተ አነ ጠብዓን። ግሩም። አዘ መሰለን ፈደሪኮ፣ ሙሲቂ እንተ ጠብዓን ወፈናን እንተከ፣ ዓመተን እሊ መጃል እሊ ምን ንእሽከ ሀውየት ዐለትከ ወለ ከፎቱ ለጠወርካሁ መምክን ዲቡ ተውዴሕ እግል ተበን? አይወ፣ አነ ጠብዓን ንኡሽ እንደ ህሌኮ ተ ሙሲቀት ፈታ ዐልኮ። አቡዬ ሚስዮን እንደ ዐለ ሐለ ዐለ እብ ላቲን። ፈአቁርደት ሐቆ ጌስኮ፣ አቡዬ እት መድረሰት እንደ ህሌኮ ዲብ እምበትከላ ለአኬኒ። እምበትከላ ጠብዓን መድረሰት ለቀሲስ፣ እሊ ሙሲቀት ናይ ዳክልየት። አይወ፣ ዳክልየት፣ አይወ፣ አይወ። ዲቡ ደረስኮ ሽውየ። ሐቆ ደረስኮ ጠብዓን ዲብ ከኒሰት እንደ ህሌኮ ጠብዓን ላቲን ወቅዳሴ ዜማ ለልቡላ፣ ያኒ ሸቃ ዐልኮ፣ ዘይማ ዐልኮ፣ ያኒ ዘይማ። ፈዲቡ እንደ ደረስኮ ሐቆ ፈገርኮ፣ ሐቆ አቅበልኮ፣ ጠብዓን የምክን ሐረ እግል ተስአልኒ ገብእ፣ ፈዲብ አቁርደት ያኒ አቅበልኮ። አቅበልከ። አቁርደት አቅበልኮ። ሐሬታይ ሄኒ ጠብዓን እስክ ሰውረት ፈግር ዲብ አቁርደት ዐልኮ ጠብዓን። ግሩም። አዘ መሰለን እንተ ዲበ ዳክልየት ናይ እምበትከለ ዲ ህሌከ፣ አልሓን ትርግሉ ተፈግር ዐልካ ወለ ተዓዝፍ ዐልካ ከማን ዲበ ሙሲቀት? ላ፣ ላ፣ አወል ሺ እተ መድረሰት ለዐልኮ ዲባ መድረሰት ዲን ተ። ዲን ተ ያኒ። ዲን ሐቆ እብለከ ያኒ ጠብዓን ትግርኛ ቀሺ ንምዃን። ዘርአ ክህነት። እሳ ዲቡ ጠብዓን አይ ሓጀት ትደርስ ያኒ፣ ብዛት ሙሲቀት ያኒ። ግሩም። አላት ኢኮኒ፣ አላት ሀላ፣ ፒያኖ ሀላ፣ ላኪን ያኒ አግለብየቱ ያኒ ዜማ ተዓላ። ግሩም። አዘ ዲቡ ዲ ህሌከ ከም አላት አው ጅንስ ናይ ሙዚቀት ቀደርከ ዲበ ቦርዲን አው ተዳክልየት ዲብ ህሌከ ቀደም ሰውረት ፍግር በለቱ? አይወ። እተ ቦርዲንግ ጠብዓን ፒያኖ ዐለ በስ ያኒ። ፒያኖ ጠብዓን ከምሰል አዘ ኢኮኒ በእግር ልትነፋሕ፣ እግርካ ክን እንደ ወዴከ ልትፋሕ ዐለ። ጠብዓን ሶልፌጅ ልቡለ ጠብዓን ዶ ሬ ሚ ፋ ሶል ላ ሲ ዶ ለክሪን እና ለኖታት ዲቦ ትቀርብ ክነ ዐለ። ግሩም። ዲብ ሰነት 1977 ዲብ ደነግብ ናያቱ ከማ እግላ ተሃጀከኒ ሰውረት ለፈገርከከ። ዲበ ሰውረት ሄኒ ሙባሸረተን ሐቆ መጽአከ ዲብ ሚ ወዘዐከ? ዲበ ቅስም ናይለ ሙሲቀት እበ ለዐለ እግልከ ተጃርብ ወላ? ላ፣ ጠብዓን አነ ለመድረሰቼ ለዐላ ጠብዓን እግል ረቢ እንዴ ቤልኮ ተ ለሙሲቀ ደረስኮ። ፈሰውረት ሐቆ ጌስኮ ጠዋሊ ዲብ ሙሲቀት ይአቴኮን። ኣዘ طبعا بعد التحرير ኣቁርዳት طبعا ማጻም ዓሉ ተም ፍርቀት ጀብሀት ያኒ። ወከረ በረኸት መንግስተኣብ ዓሉ طبعا ኣባይ። ፈኣና ዲቡ ሚሊሻ ይዓልኩ ያኒ። ሚሊሻ ዓልኩ እንተ ሰምዖም ዓልኩ። ላኪን ኢኣተይኮኒ እግል ሰውረት እግል ሕለ ኣው ክማን እግል ብዕድ እግል ሕለ ኢኣተይኮኒ ዓልኩ። ሓሬቱ እግሌ ከሽፈው ረአውኒ طبعا። طبعا ሐቆ طبعا ከትብ ያኒ ሽዕር ወአልሓን እንደ ከተብኮ እግል ሸባብ ሐይብ ዐልኮ። ምኑ ቱ ሐሬ ቱ ቤለውኒ፣ እንተ እንደ ህሌከ እግልሚ እንሰር ኢሸቄ እንተ ቤለውኒ ተ ዲበ አቴኮ ዲብ ሙሲቀት ሰውረት ያኒ። ግሩም። ዲቡ እባ ከበለት እሊ ከለ ቤስ ጊታር ወለ ሐሬ ለጠወርካሁ ቱ በለቱ። ናም፣ አይዋ፣ አይዋ። ግሩም። አይዋ፣ አይዋ። ቤዝ ጊታር ሄኑ ከፎ ላመድከ ምስለ? አይዋ፣ አወል መረ አና እብ ረባባት ማሲንቆ ተዐለምኮ ጠብዓን። ለሕለየት፣ ያኒ፣ እግል ሰውረት ለሐሌኩሁ፣ ያኒ፣ አና፣ ብዛት አና። ፈለማሲንቆ ጠብዓን ሰዓደኒ ቱ ጠብዓን፣ አምር ሰበት ዐልኮ ለሐምስ ኖታት፣ ፔንታቶኒክ፣ ሻብዓይ ስኬል፣ ያኒ፣ በቃ፣ እለ ወዴኮ ጠብዓን፣ ለሕን ወዴኮ። ፈየምክን ሐቆ ሐረት ተሰለኒ ገብእ፣ ላኪን የምክን ሐቆ ቤልካ ጠብዓን እግል ልብላ፣ ያኒ፣ ላ፣ ባላ ምን ከማን ምሽክለ። ሰላም ወዐውቴ እግል ሸዐብ ኤረትርያ እንደ ቤልኮ ለሽዕር ወለ ለሕን ለፍገርክዋ። ግሩም፣ ከበም ትብሎ የተሰማና ተባ ጊታር። ጠዋሊ፣ ጠዋሊ። አወል መረ ለከሊማት ክል በላ ተሐሪ። አያ። ግሩም፣ ግሩም። ሰላማት ወሰላም ትብል። አዜ እግል ሸዕቢ ሰላም እብለኩም። ሰላማት ወሰላም፣ ሰላም ወዐውቴ እግል ሸዐብ ኤሪትርያ እንደ ቤልኮ ተሐለ ሐሊቅዋ። ኤሪትርያ ዐጄ፣ ኦ ኤሪትርያ ዐጄ፣ ሸባብ ቀንጸት እግልኪ፣ ምን ሕኩም ደርጊ እግል ለሐረሮኪ። ሰላም ወዐውቴ እግል ሸዐብ ኤሪትርያ። ውላድ ኤሪትርያ መሕሉከ ፈግረው፣ ናይ ሸዐቦም ሕርየት እግል ልሕዘው። ሰላም ወዐውቴ እግል ሸዐብ ኤሪትርያ እንደ ቤልኮ ተዓለ። ما حطول لكن. خلاص طوال. ሰላማት ወሰላም፣ ሰላማት ወሰላም፣ ሰላም ወዐውቴ እግል ሸዐብ ኤሪትርያ። ሰላማት ወሰላም፣ ሰላማት ወሰላም፣ ሰላም ወዐውቴ እግል ሸዐብ ኤሪትርያ። ኤሪትርያ ዐጄ፣ ኤሪትርያ ዐጄ፣ ኤሪትርያ ዐጄ፣ ሸባብ ቀንጸት እግልኪ። ምን ሕኩም ደርጊ፣ ምን ሕኩም ደርጊ፣ ምን ሕኩም ደርጊ እግል ለሐርር። ውላድ ኤሪትርያ፣ ውላድ ኤሪትርያ፣ ውላድ ኤሪትርያ መሕሉከ ፈግረው። ናይ ሸዐቦም፣ ናይ ሸዐቦም፣ ናይ ሸዐቦም ሕርየት እግል ልሕዘው። ሰላማት ወሰላም በል። ሰላም፣ ሸዐብ፣ ሰላም ወዐውቴ እግል ሸዐብ ኤሪትርያ። ግሩም። ምስላ ሙምክን ብኩነማ ተወክድ ለሄል ሐሌካ ምስል ሕላየት እላ። አይዋ፣ ጠብዓን፣ ኸላስ በደይኮ ይኮነ ዘይ ጠብዓን እግል ልሕሊ እግል ሰውረት። ጠብዓን፣ ኤሪትሪያ ለጋና፣ ኤሪትሪያ ለጋና። ደርጊሲ ናሶኒ ካበቺ ኮማል ዳታ ላኪን ካሱናታ። ለወቅት ለይ ጠብዓን ዲበ ቁርዳት ባዘ ይዓሎን ጠብዓን። እታ ተሐተ ሸባብ ጠብዓን አነ በስ አነ ዐልኩ። ፈግለ ጀማዐቼ ግለ ፍርቀቼ ጠብዓን ረቅስ ወሙሲቀት እንዳ ሀብኮም ጠብዓን ሐለ ዐልኩ። ጠብዓን ከምሰል ህቶም እግል ልፍህሞ ያኒ። አይዋ። ሐረ ላኪን ሐቆ ያኒ ወቅት መጻ፣ እባ ዜና ይትማሕ ለይኮ ጠብዓን። ጠብዓን፣ ፌሙም ጋዲ ህሊ ብየ ለይኮ። ፌሙም ጋዲ አያ ያረዶ። አዳም ኩሉ ቡ ላምራ እንዲ አዘ። ጠብዓን፣ ሐቆ መጻእኩ እንሰር ሰነት 91 ሐሌክዎ ጠብዓን አዳም ብውት ለአምረን ጠብዓን። እሊታት ብዬ ህሌኩ ጠብዓን አጋኒ ጠብዓን። ከሐተ ምነን ሙምክን ምን ለወክድ ግን ንትናፈዕ አቡ ምስላላት ለሙሲቀ ምን ተሰማናተ? ጠብዓን፣ ለወቅት ለይሄ ለዓላ፣ እግል ሰውረት ሓሊ አነ እግል ብዛት 61 ሰፕተምበር። ሰፕተምበር ቀስዲ አነ። በጎል፣ አይዋ፣ ሱኳ አንዴ ኦቢንካሶ መለጋ አይክ ዲቡ ከለ ሲነሶ። ያኒ ማናሃ፣ ኤርትርያ ዐጄታ ወናብ አብዕብየታ እግልሚ እግል ብዕድ ሐይባ እንዴ ቤልኮት። እግልሚ ጋና ሀይባ። ጋና ሀይባ። እባ አረት እንተ ሰማዕና። ሱኳ አንዴ ኦቢንካሶ መለጋ አይክ ዲቡ ከለ ሲነሶ። ሓሚድ ድሪስ ዐዋቴኬ አጊተከሶ መለጋ ከለ ሲነሶ። ሱኳ ዴዴ ኦቢንካሶ መለጋ አይክ ዲቡ ከለ ሲነሶ። ሓሚድ ድሪስ ከላላኬ አጊተከሶ መለጋ ከለ ሲነሶ። ለጋዴዴ ፌሙ ቡካዲ ለጋ ታንፌዴ እድረ ቡካዲ ሱኪንጋላ ዮከማ አባያ ለጊንጋላ ኤሪትያ ኤሪትያ። ሱኳንዶሌ አያንዶሌ ኦኪዳማ ዋጋ ተገሩባ እዲረቡ ኮማሲኪ ወይከማ ባባ ሁርያታ ባባ ሱኳንዶሌ። ዐሸር ማ ቀውል ለከ። ላ፣ ላ፣ ግሩም፣ ግሩም ቱ። አዜ፣ አልሙሂም፣ ዲባ በሽኮረት ናይለ በርናምጅና፣ ግን አቅበል እሊ በርናምጅ ቴራብ ኩል ዶረተ ክን አለት ሙሲቃት ለሸባባት እግል ልሞደው ለአዜ ለሀለ ጂል እግል እንደ ወርሰዩ ዲብ ለጠወረት ወዲብ ብርድት ወሃደት መተንስያያ ሊትረብሽ ሙሲቃት እግል ጠወሮት አው እግል ግብአቱ ለጅህድ ገብአ ለይኮኒ። ከዛ ዓመቶም እንቱም ጠብዓን በረ ህሌኩም ምን ንእሽኩም ምስል ሙዚቃት እንቱም ለዐቤኩም ከ እሊ ሙሲቃት ልብሩድ እሎም ሸባባት ናይ አዜ እግል ልውረሶ ዶር ናይኩም ወዶር ናዮም እግል ልግበእ ቱ ትብል? ተማም። አወል ሸይ መድረሰት፣ ያኒ ላዝም፣ ያኒ ለሙሲቃት እግል ትቅራእ፣ ሚ ቱ ሙሲቃት፣ ያኒ አላት እንዳ ጸባጥካ ይኮን፣ ማሲንቆ ወላ ጊታር ወላ ፒያኖ፣ ኪቦርድ እንዳ ጸባጥካ ይኮን፣ እንተ ማለት ሙሲቃ ትበሃል። አወል መረ፣ ላዝም ተቅራ ሙሲቃ። ፈሐቆ ደረስከ ጠብዓን ሙሲቃ ጠብዓን፣ እግል ሸባብ እግል ልብሎም ሐዘ ለሀሌኩ ሚ ቱ፣ ሚ ቱ ሙሲቃት አወል መረ። ሙሲቃ ጠብዓን አደብ ቱ፣ ሙሲቃ ዲን ቱ፣ ሙሲቃ ኢማን ቱ፣ ሙሲቃት ጁቅራፍ ቱ፣ ሙሲቃት ዕልም ቱ፣ ኩሉ ቱ። ፈሐቆ እሊ አመርከ እንተ ሙሲቃ ትግባእ፣ ያኒ፣ ኢትቀድርኒ። ፈአወል መረ እግል ሸባብ ጠብዓን እግል ልቅሮ ሚ ቱ ሙሲቃት። ሐሬ ልቅወት ጠብዓን እንደ ልቅወ ኻስ፣ ያኒ፣ ዶ ሬ ሚ ፋ ሶል ላ ሲ ዶ፣ ምሽ ዶ ሬ ሚ ፋ ሶል ላ ሲ ዶ። فيها زمن برضو، زمن يعني. الزمن هو شو الزمن، سميت بو، سيمبول بو. في موسيقات نحن نقول روند نوار كروش بلانش كاتريبل كروش. دي أسامي بو. حتى سيمبولات كمان في. ፈሐቆ እንተ እሊ አመርከ ሙሲቂ እግል ትግባእ፣ አው ሙሲቃር ትግባእ፣ አው ዓዝፍ ትግባእ፣ አው ፈናን ትግባእ፣ ያኒ፣ ይወጃካን። ፈአነ ሚ እግል ልብል ሐዜ፣ እተባ ድረሶ አወል መረ፣ ግን እተ መሸይተ ትብል ህሌክ። አይዋ። ሓይሳም ወሓይሳት መተቅብለት ዕልብ ተለፎናትና 12 24 54፣ 12 24 54 እንደ ተሰልኩም እግል ፈናን አው ሙሲቂ ፈደሪኮ እግል ትስእሎ ትቀድሮ። ግሩም ፈደሪኮ፣ ዘመሰለን ክማ እግለ ቤልካ ሙሲቃት ሐቆ መቅረአት ገብአ፣ ምስላመ ቅረአት ተጃርብ ሀለ ይኮኒ። እፍንቲት እትሊ ወክድ እለ ዘ ዲብ ዐድነ ለሀላ ወለ ልሸቄመ ምን ህለ ሙሲቃት አው ክና መተቅብላይ ወመተንስያይ ሊረብሽ ሙሲቃት ዲብ ምን ደረጀት ሀለ እግል ቲበል ቀድር እንተ ክምሰል ኦሮ ተጃርብ ለብከ? ያ፣ ሽክረን። አወል መረ፣ ሚ ቱ፣ ጠብዓን ሕና ዲብ ሚ ወቅት ህሌነ ጠብዓን ዲብ ዐማር ህሌነ ጠብዓን። ዲብ ዐማር ሐቆ ህሌነ ላዝም ሙሲቃትና ከማን ምስሉ ጋይስ ገብእ ያኒ። እብ ልቅዋት አው ከማን እት ዓዳትና ያኒ። ፈፍረቅ ብነ ህሌነ ጠብዓን፣ ፍረቅ ስብሪት ብነ ህሌነ ጠብዓን። ፍረቅ ስብሪት ምን ተሽቁላ ንሕና ነአምር ጠብዓን። ንሕና ነአምር ኩለና ያኒ። ፊ ልሙሲቃ ዘይ አዛ ሐዘ ሐለእኳ ባዘናይ ጠብዓን፣ እሊ ጠብዓን እቃዕ ናይ ባዘን ኢኮኒ ታ። ያ፣ ላኪን ብነ ህሌነ እሊ እቃዕ ያኒ ዲብ ባዘን። ፈንሕና አነ እብሎ ወይ አዳም ብዒድ ንሕና ኦናንዲለ ንብሎ፣ ኦናንዲለ። ሐቆ ላይቃ ሰምዓቃ፣ ጠብዓን አነ ስጁለ ህሌኮ እለ፣ ጠብዓን። ከፎ ንሕለይ አው ከማን ከፎ ያኒ ንዓዝፋ ያኒ፣ እሊ ቱ ለምሽክለት። ግሩም፣ መሰለን ኒበል፣ ክማ እግለ ቤልከ ናይ ዐድነ ህለ፣ ዲብ ክነ ክም መሰንቆ ለመስል ህለ፣ ክምሰል ዋጠ ለመስል ህለ፣ ጣሸት ለመስል ህለ፣ ከበሮ ለመስል ህለ፣ እሊ ሓጃት ለበዲር ለጸንሐ ምን አቤቦታትነ ምን አበን ጀደን እግል ልጠወር አው ዶሩ እትሊ ሙሲቃት ለአዜ ለህለ እግል ተጠውር እግል ለአግዴ፣ ከፎ እግል ልትጸበጥ ብዲቡ ትብል እንቱም ዝያድ ተጃርብ ሰበት ብኩም ዓመተን? አነ ተጃርብ እንሳር ጠብዓን፣ ያኒ ከምሰሌ ሙሲቃ፣ ያኒ ዲብ ሙሲቅ ለህለው ተሃጀኮ ምስሎም። አነ ቤልኮ ካሪክለም እግል ልዳለ ቡ። አይ፣ ልዳለ ቡ። ካሪክለም ሐቅ ሀላ ናይ ሙሲቃ ጠብዓን አው አይ በኒ አደም እግል ልቅራእ አው ከማን እግል ልዕዘፉ ይቀድርን ጠብዓን። ካሪክለም ጠብዓን ብትግርኛ የምክን ቅዲ ልቡላት፣ ላኪን ቅዲ ኢኮን ካሪክለም። ካሪክለም አወል ሺ እቃዕ ቱ። ሐቆ እቃዕ ሐተ ለአላት ማስንቆ አው ከማን ዋጣ ቡነ ለህሌና እተ ካሪክለም እንዳ አታ፣ ስፔሻሊ ለሜሎዲ ያኒ፣ ለሜሎዲ ዲብ ካሪክለም ሐቆ ይሀላ፣ አልሹባን ጠብዓን እግል ይቅርቆ ጠብዓን ቀድሮ፣ ላኪን ጠብዓን ما يقدروا، ممكن نتكلم شوية عربي؟ ما يقدر يواصلوا في الفن يعني بصراحة. معلش. لا، لا، تمام، مشكلة. ትግራይ طبعا رهيب، ممكن تحزكوها طبعا. لا، لا، ما مشكلة، مشكلة نقول كل ما ከፎ ለምጅተማዕ ተፍህም አው ከፎት ለወርሶት አይኮን ለርሳለት። ዘምኑ ዲቡ ዲ ህሌነ እንተ ክን በረ ትነብር ብዙሕ ድወል ርኤከ። ከምስል እሊ አላት አው ምስል እሊ ተጃረት ለሕነ ልቡናቱ ዲብ ሙሲቀት ምን ገብእ ወዲብ ቆምያት ምን ገብእ፣ ለእኑ ለስዕ ለቆምያት ለእንሰር ህሌነ ስዕ ለትፈናተ ዓዳት ብነ። ምስልነ ናይ ብዕድ ድወል እንተ ክም ተጃርብ ለርኤካሁ፣ ከፎ አትቃረንካሁ ምስል ሙሲቀት ናይ ዐድና ወናይ ለበረ ለርኤካሁ? አው እክል አይ ጋይሳም ህሌነ ወእክል አይ ታርፋም ህሌነ ትብል? እንሳን ሹባን ሰኒ ህሉ ጠብዓን። ሚቱ በረ ሐቆ ይፈግር፣ ሚቱ ጠብዓን ሜድያ ለተሓዘ ጠብዓን። ከረ ፌስቡክ፣ ዩቱብ፣ አው ከማን ከምሰል አዜ አነ ለህሌኮ ዲበ ጠብዓን። አዳም ከፎ በጽሑ ጠብዓን። እለ ሐቆ ይሀላ፣ ያ፣ ጠብዓን ሽቁል አለቦን አው ከማን እስሚ። ላኪን ወላሂ في شبان أحسن شبان في إريتريا بيلعبوا الموسيقى، حتى صوتهم كمان جميل. አዜ እንተ ግሩም ክምሰል ኦሮ ፈናን ዐቢ አው ተጃርብ ለብዲቡ፣ ምስል እሎም ናይ ኤሪትርያ ፈናኒን ምስል ከለምን ተሌጋ ሙሲቀት እብለ ጊታር? ወላሂ ወቅት ሐቆ ህሌከ። ምሽክለት ممكن أسألك لكن وقت يلبكر بس. ተጃርብ ገብእ እግሎም ግለ ሸባብ። أنا طبعا ምስል ብዙሕ ሸቂኮ ወላ ካሴት። በል ربنا يديه طولة العمر ፍሒራ፣ እስቴፋኖስ ዘማች። ፍሒራ ጠብዓን ክልኦት ካሴት ሸቂቀ እግሉ። ጠብዓን ሮማይ ዛዚምናዮ። እስቴፋኖስ ዘማች ምሳኺ ሰላሊዓ ተመክሮ ንስዩ ተስምሽኑ። ያኒ ብዙሕ ሸቂቆ ተብለ ካሴት ጠብዓን። ወበርዱ መሸሽ፣ አና ቱ መሸሽ ለበልኩት አርባዕ ካሴት ወዴኮ እግሉ መሸሽ። ፈመሸሽ እግልዬ አዳም ይምክን ይፈህሙ ገብእ እንዲኮን እግልዬ ተጃርብ ገአ። አነ ጠብዓን ምኑ ደረስኮ ጠብዓን ሚቱ መሸሽ፣ ሚቱ ፈን ትግርኘት አና እግሉ እንደ ሸቂኮ እግሉ ምኑ ደረስኮ ጠብዓን። ድራሳቸ ሚተ መን እዩ ባህላዊ ደራፋይ እንደ በልኮ ጠብዓን። 4፣ ያኒ ብዙሕ ጠብዓን። ኣላ ግሩም፣ ምን ሑዳት ከማ እግለ ቤልከ እግል ተጃርብ ካፊት ኢኮኒ። ኣዘ ኩልኩም ክነ ሙሲቃት ለብርድት ለቀድሮ በረ ለህሌኩም። እንተ ህሌካ፣ ከለ ለሚን ሐሰበላ ህለው፣ ከለ ፍጹም ዮሃንስ ህለው፣ ብዝሓም ህለው። ሚ ከፎ ትትከምከሞ? ወለ ናይኩም ተጃርብ ዲብ ኤሪትርያ እንደ መጻኩም፣ ዲበ ኣዘ ለሀለ ጂል እግል ተሓልፉ ለትሐስቦ ምስዳራት ሄኒ መ ሀለ? ኣይወ፣ ጠብዓን፣ ሚ እግል እብለከ ሐዜ፣ በዲር ዲብ ሰውረት ነሓርብ ዐልነ ጠብዓን፣ እግል ሕርየት ያኒ። አዜ እግል ሙጅተማዕ አው ከማን ትግርኛ ምን ልብሉ፣ ባህላዊ ወራር። ህቱ ፈገርነ ገብእ ሽውየ፣ ላኪን አዜ እት ሙሲቃት ነሓርብ ህሌና። ሚ ቱ ሙሲቃት ኤሪትርየት ያኒ። ከፎ ዐላ፣ አዜ ከፎ ሀላ ወመስተቅበል ሚ እግል ግባእ ቱ። ፈአነ ስጁል ህለ፣ ያኒ፣ ዮማ ጠብዓን እብ ስቱድዮ ዐልኮ፣ ሰለስ አጋኒ ክደ ሰወይተ ያኒ። እግልሚ ወዴኩ ጠብዓን እሊ ጠብዓን እግል ልድረሶ፣ እግል ልስምዑ፣ እግል ልድረሶ እበ ያኒ። ወዐሸን ነቅብል ሐር ወሚ ቱ ለሙሲቀ እንተ ደረስና ጠብዓን እግል ንጊስ። ግሩም፣ እዚ ተጃርብከ እብ ሉቀት ኩነማ ተሐሌ፣ ትግሪት ተሐሌ፣ ወእብ ትግርኛ በርዶ ተሐሌ። አይወ፣ ዲ ሉቀት ዐድነ ጠብዓን። አይወ፣ ግሩም። በረ ጠብዓን ስዋሂሊ፣ ዐረቢ ክደ። ለሀይመ ምሽክለት ልቡን መርሐለት መጽእ። አዘ ግሩም፣ መምክን እስከ እብ ትግርኛ ሐታ አስመዐና፣ ምስለ ሙሲቀት ብርድት ለትገይስ። ጠብዓን፣ ሰኒ፣ ጠብዓን እግል ልጀርብ ቱ። ሚ ሕል እግልከ? ምን አልሓኒ ወምን ምነ እግልከ እለ ሙሲቀት እለ ዐጅበተኒ ወሽውየ ትረይሐኮ እግለ ለትብለ። ሰኒ፣ ጠብዓን ብዩ ህሌኮ። ከእስክ ትትፋቀደነ መምክን ተለፉን እግለ ስእል ሓይሳም ወሓይሳት መተቅብለት እብ ተለፉናትና ክማ እግለ ቃውያም የህሌኩም፣ 12 24 54፣ 12 24 74 እንደ እተሰልኩም ረአይኩም እግል ትሆቦ ትቀድሮ፣ እግል ትስእሎመ ትቀድሮ። ፈደሪኮ። ኮይስ ግሩም ለወክድ ዲብ ዝክርያት ላ፣ ላ፣ ወዲብ ፊቃዶ እግል ብዩ ህሌኩ፣ ላኪን በዲር ዲብ ሰውረት እንተ ህሌኮ፣ ጠብዓን አጋኒ ወጠንየ ዐለ ዲቤ። ህቱ ሐቆ ተሐዜ ጠብዓን ሽውየ ያኒ። ጓይላ ኢኮን ጠብዓን። አይወ፣ ማ፣ ሕነ ዛት ሕነ ጓይላ ጠብዓን ያኒ። ተልሄኮ ዲበ ላኪን ይሐሌኮ። ላኪን ጠብዓን አያም ሰውረ ጠብዓን። ኣብ ትሕቲ ገረብ እዩ መደቀስና፣ መንጸፍና ሑጻ እምኒ መተርኣስና። ፈረኻ ደኣ እምበር ካልእ የለን ገዛ። ከፌከ ገብእ። አይወ፣ ተማም። ዲ አልሓኒ ከሊማት አልሓኒ ዲ ኩሉ ጠብዓን። ዲ 77 78 ለሐልሐኳ ጠብዓን። በዲር፣ በዘ ቀደም 30። ዘመቻ ንዶብና ጥሒሶም ከይሓልፉ መንእሰይ ኤርትራ ሓይሉ ተሰለፉ። ያኒ አልሓን ብዙሕ። ተጃርብኩም ዲብ በረ ምስላ ብዕዲን ለመሰኪን ናይ ድወል ብዕዳም ለህለው የኒ ሚ መስል ግን ይበለንከ? ወላሂ ጠብዓን ሙሲቃት አድማሳዊ ኢንተርናሽናል ልቡላ ጠብዓን። ፈሐቆ እንደ መጽአና ጠብዓን ሐቆ ምስሎም ንሸቄ ጠብዓን ሚ ቱ ልብሎ፣ ሚ ቱ ያኒ عندهم أحسن حاجة ላኪን ይስተቅረበው ያኒ። እንተ ሚ ቱ ለሕግየ ጥዑም፣ ለሙሲቃት ጥዑም። ሐተ ብሉዝ ወጃዝ ወሚ ሚ ንገባ፣ እንተ ምን አየ እንተ? في البداية ቤልከኒ እተ ስሜትከ ፈደሪኮ ኡምቤርቶ ሶሎ። እግልሚ ፈደሪኮ ኡምቤርቶ ሶሎ ጋኮ። አነ بقول أنا دوكيومنتري يعني في استعمار. ኢጣልይን ጠብዓን ዐለው፣ እንግሊዝይን ዐለው። ፈኢስሜቼ ሀበውኒ ተ። ተስሚቶም። ተስሚቶም። ላኪን ስሜቼ ህዬ ብዬ ህሌኩ ኤርትሪ፣ እንተ እስም ኤርትሪ በርዶ። ሙሉ ቡላ ለስም ከኤርትራ መተቅበለት ግላ ሙራብ። بيقولوا سليمة، سليمة ما سليمان يعني. أيوة، سليمة، أرض دي، سليمان، دي ሰለስ ምን ትብሎ ብኮ። أيوة، دي أسامي بتاعت يعني إريتريا. ግሩም። دي في ለኢምፔር ላኪን ይሐሰብኩም ታኒ። أيوة. ተማም። እለ ዲብ እንትበለ መጽአነ ምን ገብእ ዲባ ኬን ለደረስካው ክሱስ ሙሲቃት መ ሀላ? ዲብ በረ ዲብ እንተ። ኣይወ፣ ሽውየ ጠወርኩ፣ ኩን ሐቆ ጌስኮ ጠወርኩ፣ ጠብዓን። بالذات في curriculum القلت لك ደረስኩ ዲበ ሰኒ፣ ያኒ። ሐተ አሳሚ እግል፣ عشان نطلع له أسامي፣ ያኒ፣ إيقاع إريتري። بديت بالكوناما، هسه في أكوندا، أوليدا، أن كبلا، مرد كبلا، ونندلي. طلعت أسامي كتير. بدل ما نشيل حق الناس تاني أسامي، قلت أنا دخلتها في أسامي إريترية يعني. ምስለ ኬን ለህሌኩም እትሊ መጃል እዚ ለህሌኩም ሄኒ ለዕላቀት ለናይኩም ሚ ተ እግል ኒበል እንቀድር? ጠዋሊ፣ ጠብዓን፣ ከሪክለም ሐቆ ይቤ፣ ጠብዓን፣ مش عشان إريتريا يعني، طبعا هنسأل السودان، هنسأل الصومال، إثيوبيا، حتى الخارج كمان، طبعا، حتى عشان نكون ما نشيل منهم ولا ياخذوها مننا. ዲብ ሙሲቀት ናይ ኤሪትርያ ሄኒ ረአይ ሚ መጽአኩም እንቱም ዲቡ ዲብ ህሌኩም? ብሰላ ቴክኖሎጂ ጠብዓን መጸና፣ ጠብዓን ዩቱብ ብለና ወኤሪ ቲቪ ጠብዓን ሳተላይታት ምን ህለና ጠብዓን كل يوم نتابعكم. ረአይ ምነ ዲቡ ለህለው እግል ሙሲቃትና ዝያድ ክና ውሩሳ፣ ዝያድ እትሊ እንቱም ጻብጣሙ ለህሌኩም መጃል ለመጽእ ለህለ ለጀኒት እግል ውሩሶ ብዲቦም ለልብል ረአይ ቤንያ ይህለ ይኮን? ዲቡ ለመጽአኩም ረአይ ማለት? أيوة، طبعا، كله إيجابي، جد كله إيجابي. بيحبوا እንሰር እግል ልምጽኦ ሐዞቶ ወናይና እግል ልድርሶ። طبعا ሕናም ኣይነሀይብ፣ أول مرة እግልና እንተ ቤልና፣ እግሎም ነሀይብ እንተ ቤልናቱ። እንተ ኬፍ? ግሩም፣ ዲብ ሕፍዝ አው ለጀረብካሁ ሀላ መምክን ፈደሪኮ? ሕፍዝ ለትፈናተ አቃሊም ዲቡ እግል ልጀለብ እሊ ሙሲቀት ዝያድ ጅህድ እግል ልግበእ ቱ ለጀረብካሁ አው ለነሰካ ምስዳር ሄኒ ሚ ህለ? هلا طبعا فستيفالات كان ቡና ህሌና طبعا። حق أوروبيين في أي دول عنده فستيفالات طبعا، ዲቡ እንደ ጌስና طبعا آلاتنا እንደ ነሳና حتى እግል፣ يعني ጊታራት እንደ ነሳና ሐቆ ንገይስ طبعا ናትና ሜሎዲ ቡና ህሌና طبعا ከፎ ንሸቄ። ፈህቱ ለሜሎዲ ናየቱ طبعا ኤረትሪ እንተ ጋኮ፣ ከም ጋኮ طبعا ለትራዮም طبعا ናታን። ግሩም፣ ሐቲ ሕላየት እግል አስማዕካ ቱ ብል ዐልከ ለወክድ ስቱድዮ ዲበ ነእትእ ሙሲቀት ብርድትና ዐጆላይ ተ ወለም ትብሉ ቤልከኒ? አይ፣ አስአል። ንኢሽ ምነ መምክን። ዐጆላይ ይኩን طبعا ደል አቡ፣ እንታኒ፣ يا سلام። በዴት ምንከ? أيوة። አላ። ስሜቱ طبعا ሓምድ አበላይ ልብሉ طبعا። ወድ አበላይ። ወድ አበላይ። ፈእተ ጀብሀት ምስል ዐልነ፣ ትፍርቅት ምስል ዐልነ። ፈቀደምዬ طبعا እተ ቅዋጥር ሸዕብየ ዐለ طبعا። ፈህቶም እንደ ህለው አነ ሐረ መጽአኮ ዲቦም ያኒ። ፈምን ልብል ዐለ፣ ሕርየትኪ ከድራ ሰላምተ፣ ሰላም ለለአብየ ሐማቀተ። አዜ እግሉ እንደ ቤልኮ፣ ለሽ ግጠ ተላልየ ግናቱ መምክን ተለፎን አለና። ሄሎ? ሄሎ? ከረመ ምኑ ከለተላለ? ተማም፣ ተማም። ፈሕርየትኪ ከድራ ሰላምተ፣ ሰላም ለለአብየ ሐማቀተ እንደ ቤለ ለሐለ ዐለት እተ ወክድ ለይ። ፈአነ طبعا እግሉ እንደ ቤልኮት፣ ዝክርያት ናዩ እንደ ቤልኮት። ዲበ ገጽ ገጽ ከካየ ለግለ። አይዋ። አዜ በላመ ዝክርያት ወረስካሁመ በለቱ። በስ እለት። እለ እንደ ነስአኮ ከሊማት ብዕድ ናይ፣ ያኒ ኖሼ ወዴኮ፣ طبعا፣ አልሓን ኖሼ ወዴኮ። ከገለ ምነ ፈሕርየትኪ ከድራ ሰላምተ፣ ሰላም ለለአብየ ሐማቀተ። ኦ ላሌ ላሌ። ከፎ ዓርፍ አነ ምን ሴፈላል። እለ ናዩ طبعا። አምዕል ላሊ እባ እንደ ሐስብ። እሸ ህሌት ወለት ኸይዘራን አሲክ ይረክባ ኢሰክብ። አነ ልቤ ጎ እንደ ቤልኮት ኖሼ طبعا ወዲ ቦታ طبعا። ከዞም ስለ ሙሲቃት ሙምክን እግል መታወር ግን። እሉም በልት ልትሐዘለ ለነ ዜማ ወድ አበላይ ወረሴካ። አይዋ፣ طبعا። እንተማ እግለ ማጽእ ለጂብ እግል ተውርሶ መምክን ቀደሙ ተለፎን አለና። ሄሎ? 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 ሄሎ፣ ሄሎ። መርሐባ። ሄሎ፣ መደብ ቴራብ? አይዋ። ከመይ ኣምሲኻ? መርሐብ፣ መርሐብ። ይቕሬታ፣ ብትግርኛ እየ ክዛረብ ደልየ። ኣብሽር፣ ኣብሽር፣ ምሽክለት ኣለቡ። ምን ይበል? ሄኖክ እበሃል። ኣይዋ። ብመጀመርታ፣ ከም በዓል ፈደሪኮ ዓበይቲ ስነ ጥበባውያን ናይ ቀደም መምሃራን ኣብ ከምዚ መደብ ከተቕርብ ብጣዕሚ ደስ ኢሉና እዩ። ምናልባሽ ፈደረኣብ ከኣ እዝክረኒ ኸውን እዩ። ወናም ሙዚቀኛ፣ ዓቢ መምህር፣ ግን እንታይ ክብሎ ደልየ፣ ንምንታይ ማለት ኣብ ደርፊ ዓለምሲ ንምንታይ ደይቀጸለ? ደርፍ ነይሩ እዩ፣ ድምፁ ጥዑም ይሰምዖ ኣለኹ። ሕጂ እቲ ናይ ደርፊ ነገርሲ ንምንታይ ደይቀጸለሉ? እቲ ዝነበሮ ዓዲ ድዩ፣ እቲ ናይ ናብራ ጉዳይ ድዩ ኮይንዎ፣ ዋላ እንታይ እዩ? ኣነሲ ክሰምዖ ጸኒሐ ድምፁ ጥዑም ደስ ዝብለካ፣ ዋላ ካብ ቀደም ሴሙንጋረ ገለ ክብል ከሎሲ፣ ሕጂስ ንምንታይ ደይቆጸሎ ክብሎ ደሊ። መደረኣብ ከዓ ምናልባሽ ዘኪርካ ክትከውን ኢኻ። ግሩም። ሄኖክ ንኣስመራ እንታ? ኣዋ፣ ኣስመራ እየ። ሽኩረን ሄኖክ፣ ምን ኣስመራ። ሄኖክ፣ ሄኖክ፣ የቐንየለይ። እንተ ኣፍቂዱለይ መምህርስ በቃ ክምለሰልካ። ፈደራብ ምባልካ ብዙሓት ሰባት እዮም ዘዘኻኽሩኒ፣ ሓቂ ዘረባ። ሓደ ካብኣቶም መንግስተ ሰማያት ተዋርሶ ኣብርሃም ኣፈወርቂ ንዓይ ፈደራብ። እዚ ኸዓ ምስ ኢዞላ ቨርደ እንከለኹ፣ ኢዞላ ቨርደ እዮም ንዓይ፣ ስለምንታይ እስኻ ካልእ ሽም ወይ ፍሉይ ካባና ይህልወካ እሞ እንታይ ክትብለኒ ትደሊ ኢለ፣ ብፍላይ ፍጹም ዮሃንስ እዩ ነይሩ፣ ዕድመን ጥዕናን ይሃቦ። እሞ ወይ ሪኮ ኣብ ወይ ፈደራ ኣብ ክንብለኒ ከላ፣ ሕጂ ምናልባት ፈልጠካ ኾን ርእየካ ኾን ቁሩብ መልክዕኻ ክርኢ ምርኣኹ። ቀንዲ ኣብታ ሕቶ ናትካ ክመጸካ እንድሕር ደኣ ኮይነ ግን፣ ወላ ሕጂ እውን ኣብ ስራሕ እዩ ዘለኹ። ኣብ ስቱድዮ ዘለኹ፣ ክትሰምዕ ኢኻ፣ ተሓቲመን ኣለዋ። ብትግረ፣ ብትግርኛ፣ ብኩናማ ኩሉ ተሓቲመን ኣለዋ። ቪድዮ ክሊፕ ከማን ተበጊሰ ኣለኹ፣ ኣይደቀስኩን፣ ስጋብ ሕጂ እውን ኣለኹ፣ ኣጆኻ። እስኻ ጥራይ ሰሚዕካ ኣብ ትግረ ማለት እዩ። የቐንየለይ። ግሩም። መምክን እታ ናይ ላሕላይ ዲባ ኣበላይ። ሓመድ ኣበላይ። ኦኬ። ሕርየት ክኸድራ ሰላምታ፣ ሰላም ንልብያ ሓማቐታ። ሕርየት ክኸድራ ሰላምታ፣ ሰላም ንልብያ ሓማቐታ። ወላሌ ላሌ ወላሌ፣ ወላሌ ላሌ ወላሌ፣ ክፎ ዓርፋና ምስ ፈላል፣ ዓምዕላ ልባ እንዳ ሓስብ፣ ሻዓለት ወረት ኸይዝረን፣ እስኪ ረክባ ይሰክብ፣ ኣና ልቤ ጉሃ። እንሻላ ሳኒ ክትስምዓት እያ። እንሻላ፣ እንሻላ፣ ዲብ ዓውተ ወነስር። ፈደሪኮ፣ ምን ጀኒትካ መምክን ዲብ መሰረት ንዓይላትካ መጻነ ምን ገብእ፣ ለሙሲቃ ላ ከፎት ዲብ እምርናዮም። ወላሂ፣ ኣና ጠብዓን፣ በዓልቲ ቤተይ ሰላም ክብላ ይደሊ። ምናልባት ዓረብ እውን ትሰምዕ ግን፣ ደቀይ ክልተ እዮም፣ ወድን ጓልን ማለት እዩ፣ ብንት ወለት። እዞም ኩሎም ሙሲቃት፣ بنتي بتحب الموسيقى، رقاصة هي برضو، بتدرس في الباليه اسمه شنو، بتحب كمان برضو، تدرس الموسيقى برضو، وأنا قاعد أقريهم برضو موسيقى طبعا. عمرهم 9 و7 عمرهم إن شاء الله. أيوة. ኣዜ ዲብ ወክድ እለ ከማ እግለ ቤልካ ዲብ እንተ እግለ ኖስከ እንተ ወረስካ ቱ እትሊ ደረጀት እሊ ባጽሕ ለህሌካ፣ እሎም ሸባባት ፍንቲት ነአይሽ ለህለው እግል ድሮሳ ወእግል ቅርዋ ብዲቦም ለሙሲቃት ትብል ጸንሐካ። ምስሎም ሄነ ዶር ናይኩም እግል ልግባእ ለብሉ ግን ይበል እንቀድር። ዶር ናይና እንቱም ጠብዓን እግል ትሳዑዶም ቀድሮ እግል እሎም ሸባባት እሎም ለምን ተጃርብ ወመድረሰት ሐቲ ይኮን። أيوة. أول مرة لازم نتقابل بين العازفين اسمه شنو، نحكي مع بعض. ميتو لموسيقى كمثل بالكوكات طبعا. موسيقى تاريخ، موسيقى أخلاقيات، موسيقى دين بالكو. تتقاسم مسلم، سوري، تتحاجب مسلم يعني. حقه مي بوم، مي وضعه. يعني لازم تسمع وتريو كمان شغلهم طبعا. فتوجههم طبعا كن كناتو، كن كناتو. مدرسات هلا طبعا. المدرسات طبعا لغات موسيقى بس درسوا. لكن التا أخلاق والتا شغل حقون ما تصير صعبت. فلازم، كرا كمسلي طبعا بعيد كمان هالحقوا مصوت مسلم لازم جلسوا. ወልተሃጀኮ እብ ሙሲቃ ትምዩት እያ። ኣነ ክል ልብል ጠብዓን። ተማም፣ እግል ተጠውር ናይ ሙሲቃትነ ሄኒ፣ ክማ እግለ ቤልከ ዲብ ኣላት ለናይነ ከፎ ህሌነ እግል ኒበል እንቀድር? ሰኒ ህለው። ሸባብነ ሰኒ ህለው ወላሂ። አሲከ ዘይፈግረው እንዲኮን፣ ሐቆ መጃል ሐቆ ሀለ እንሰር። ሎም እዚ ዲብ ኩልያት ለህለው ተጃርብ ናይኩም እግል ልውረሶ ዲቦም ኢኮኒ፣ ዲብ ጃምዓት ለህለው፣ ዲብ መዳርስ ናይ ፈንያት አው እኩብ ለህለው እግል ኒበል እንቀድር። አይዋ። ከእግል እሎም ሄን እንቱም ክም መሕበር እንደ ገብአኩም እለ ሙሲቀት እለ አው ክነ ብርድት ሙሲቀት አው ተጃርብ ናይኩም እግል ተስእሎም ሄን እብ ከፎ ጻብጣም እንቱም ወቀደም እለ ሄን ጅሩባም እንቱም? አይዋ፣ ጠብዓን፣ ሕና እንሰር ሐቆ መጽእ እሊ ቱ ሀደፍና። ከፎ ንሕና እንሰር ሐቆ መጽእ ሚ እግል ንዴ ቱ፣ ምስል መን እግል ንትዋጃህ ቱ፣ አው ከማን ሚ እግል ንበል ቱ፣ ሚ እንደ ጸበጥና፣ ያኒ፣ ማጻም እንሰር፣ ያኒ፣ እሊ ቱ ጠብዓን። አዜ ጠብዓን እብ ሸቁል ህሌኩ ጠብዓን ከለስኩዋ ተ ጠብዓን፣ እንዲ ተላተ አቃኒ ከለስታ ክደ። ዋሕድ በትግሬ፣ እትኔን በትግርኛ። ፈአቃኒ ዓጥፍየ ተ ኩሎ፣ ሽፍት ኬፍ? ፈአና ዲብ እቃዕ ለበልኮ፣ ዲቡ አቴኮ ጠብዓን። ዐሸን እንዳ ሰምዐው ኩል ዮም ጓይላ አው ከማን ጓይላ ሐቆ ይቦ ጠብዓን ትግረ ህላ፣ ኩናማ ህላ፣ ስምሹ እንታይ ባህላዊ። ፈአልአቃኒ ደ ካስ ካልስ፣ ያኒ፣ ሀደ ቃብ ታቱ ካስ ወላሂ። ግሩም፣ እሊ አናሺድ ልምብሎ ሄኒ፣ ዲብ፣ ክማ እግለ ቤልካ ዲብ ቤተ ክርስቲያን ትትሐለል ዐላ፣ ዲብ ሰውረት በርዶ ልትሐለል ዐላ፣ ዲብ ለትፈናተ ሙናሰባት። አክለይ ሴድያይ ቱ ዲብ ተጠውር ናይ ሙሲቃትና? በዲር እተ ሰውረት እንደ ህሌና ጠብዓን في الافتتاح كده لازم يكون في يعني أغاني كده يعني. ፈአዘ ላኪን ልትሓዘይን እሊ ተባር ልትሓዘይን። لا، أناشيد حق المدارس كده كويس كده يعني. እንዲኮን ለሙሲቀት ሄን መምክን ዲብ አብያት ክስታን ንገባ ለግሩም ሙሲቀት ለገብእ። እሊ ሄን ዲባ ሙሲቀት ይኮን ንትሃገል ህሌና ክለይ ሴድያይ ቱ አው ክለይ ኔፍዓይ ቱ? طبعا، في النوتة. طبعا، في النوتة لما نقول في، طبعا سبعة أو ثمانية كل، اللي هي دو ري مي فا صول لا سي دو. سواء كان major أو minor scale. ማይነር ትግርኛ ወይ ትግራይ ማይነር أمور طبعا. فلما تغني اسمه شنو في ال major scale لازم السبعة نوتات لحف نوتات اسمه شنو لو chromatic sound نقوله نحن لازم تخش فيها يعني. فعشان كده انت لازم تعرف في chromatic sound. هسه لما نعزف الربابة ما في chromatic أو ما في ሻብዓይ scale أو كم seven scales ما عندنا في الخمسة دول. لكن دخلوه حسيت شفت كيف؟ لكن عايز تجارب كده يعني. ግሩም፣ ዲብ ደንጎባ እግል ተሓልፈ ለትሐዜ ርሳለት አው ምን ተሌ ላመ ወክድ ንዙም ምን ዐለ ሰበት ተማ ዲብ አክር ምን ርሳለት እግል ተሓልፍ ተሐዜ? አክር እንደ በልኮ ዲብ ሸቁል ህሌኮ ከለስኩ አሕመድ፣ ቶማስ ሰለሞን ስቱዲዮ ቶማስ ብዙሕ ሸቃ ምስልየ። ወአሕመድ ተላ ሉዊጂ كان برضه هو كيبورد اشتغل. ومنجستاب، بالمناسبة أنه هو في الأغنية الأخيرة بتاعتي غنينا مع بعض بالتجرينيا كمان، لأنه قال أستاذي لازم أغني معاك عشان ذكريات، شفت كيف؟ فأنا بهني كلهم موسيقيين اسمه شنو، العازفين الموجودين في إريتريا ولا في الخارج. ሚ እግል እብሎም ሐዜ እግል ሸባባት ሙዚቃ ስምዑ። أول مرة ይትሽቆን፣ يعني أول مرة ስምዑ። እብ አዳንኩም ብዙሕ ስምዑ። ሚ ልብል ሀላ ለሙዚቃት ሐረ ሽቀው። ሽቀው يعني عزف يعني قصدي يعني። እግልኩም መሐመድ ወኤሪትሪ። شكرا، نحمدك نحن ما بجهتنا فنان وعازف فدريكو إمبرتو، إن شاء الله ወእብለ እግለ ሀብከነ ከሌከ ሄኒ ሳልመ ወስሌማን ክልኢቱ ለአስማይ። شكرا فدريكو። ሓይሳም ወሓይሳት መተቅብለት በርናምጅ ቴራብ እግል ዮም ዱሉይ አምርኩም ለዐና በርናምጅ ቴራብ ትላ እንደ አትመምና እግል ንሳራሕ ምንኩም ቱ። እተ መጽእ ለሀላ አውካድ ብዕድ አርእስ እንደ ጸበጥና እግል ንምጽአኩም ቱ። አስኩ ደሐን ወሰላመት ሐደግነ ዲብኩም። ኤሪ ቲቪ ካብ ዝቐርቡ መዘናግዒ መደባት እናክሰምዑ ብቐዳምነት ኣብ ኣእምሮኹም እትመጽእ መደብ ናትራን ምዃና ዘጠራጥር የልቦን። ክብደት ስራሕ ክትፈልጡ ትደልዩ ሰባት። መደብ መን ይኽእሎ? እቶም ከኣሎ ከኣልዎ፣ እቶም ከምዚ ኸማይ ድማ ከይሰልከና ሰሙናዊ ንፍትኖ መደብ እዩ። ተራሂሶም ዝምህሩና ኣብነታት። ሓደ ሲሶ ካብ ህይወትና ኣብ ድቃስ ከም ነሕልፎ እዩ ዝግለጽ። ጥበብ ጥበብ ዝሽትቱ ትሕዝቶታት። ላህመት ሓይሊ ባሕሪ ጉጅለ ባህሊ ኣውኳ። ኣብ ህይወት ዘጋጥሙ ብድሆታት፣ ፍሉያት ፍጻሜታት ስፖርት፣ ዘዋሪት ካሜራ ትቐርቦም መደባት፣ ብሓፈሻ ስምዒት ተዓዘብቲ እናንበቡ ዝቐርቡ መደባት ናትራን ካብቶም ዘይሃስስ ጦብላሕታት ዝገድፉ እዮም። ብመደብ ናትራን ተፈሲኩም ክትውዕሉ ትደልዩ ተዓዘብቲ፣ ወትሩ ቀዳም ሰዓት 3 ድሕሪ ቀትሪ ትፈንዩ፣ ሰሉስን ሓሙስን ሰዓት 5 ዝድገም ትሕዝቶ መደብ ናትራን ተኸታተሉ።